सांग मैंने आज ब्लॉग को मुझे समस्त को स्वागत करुच्ची। आज ब्लॉग रे मुझे देखी कि श्रद्धा आमर केते काम कौन कर मुझे कही रखुची कि बर्तमान पे श्रद्धांकर हूँ 9 मास चलती। हाँ तो सी प्रेग्नेंट अच्छा 9 मास चलती। 9 मास आम श्रद्धा केते फिट अच्छा तो बहुत लोग अच्छा 9 मास फिट रुहंती तो 9 मास हो गला माने डॉक्टर टाइम देते के जान डेलीवरी करने जनवरी 1 तो आज आप भावी दिंतु 24 तारीख आज अच्छी तो काली हो 25 तारीख तो भावतु केते दिन रहा आ बहुत कम दिन रहा एति समय रे भी से पूरा फिट अच्छा आउ सब कम कर। हाँ तो जस्ट ए मो खाଇବା आनिक गले जोटा कि देखिपे ये भात डाली माछ भजा तरकारी डाली एत सारा आइटम बनई खाया दौरान एपट सेपट सब कम कर बुले बुले सब देखी कौन अरे ठिया कौन खाऊच ठिया कौन खाऊच अरे देखी कौन खाऊ देखिए टे देख केमती खाऊ ठिया हाँ कौन तमें एत सारा काम कर सारा मानव भी एत सारा काम कर तुमको हेल्प कर तो मानव तुम मिसिके सब काम चल तो मान सब बासन धुआधी करदेला आ तुम कौन गल ना ना तुम केते सारा काम करुच यही टाइम रे भी आ केते दिन टाइम रहा। हाँ डॉक्टर के दिन देसन कह देखी पारे बर्तमान श्रद्धा देखो बासन धुआधी सब कर टाइम रे केते सारा से काम कर देखिपे किचन सब कम रोषेबास खावा पीवा मो भौणी भी अच्छी सी भी सब जिनस किसी हेल्प करे ता सहित मिसेकी आई टाइम रे भी सी एक्टिव अच्छी से ही बड़ कथा सी मुहर ही सब जिनस आपने शुणे मुझे सबकि आपण सहित सेयार करी भिडियो कंटिन्यू कर ओके देखो आम श्रद्धा बर्तमान में आसीगले आम जानी नवा कि यही जो 9 मास बर्तमान कंप्लीट है ता भीतर से केते प्रॉब्लम फेस करपर्यंत एक्टिव रहिवार रहस्यटा कौन ओके आपण मान भितर जो मैंने भी थिबे से कैटेगरी भितर तो यहाँ गोटे बहुत बड़ा इनफॉरमेशन वीडियो कहीं जो मैंने प्रेग्नेंट अच्छा से भितर कौन कौन बीते से मैंने ही जानती तो चलते सहित कथा तो तुम कह तुम कि माने केमती कौन फील हुए केवे तुमको किसी फील है 1-2 मास भितर के कौन बांती केवे तुम पेन होवे परिसर तुम हलदिया टाइप रही कि केमती कौन सब फील होके कह ना ये लाज किसी करार ना जो मैंने भी व्यूअर्स मैंने अच्छा इनफॉरमेशन से मैंने धर थे तो यहाँ गोटे जिनस ना जोटा कि जानीपर आगू को हेल्प किसी हम तो से भी भावुवे कि नहीं आमर एमती हवा दरकार कि न हवा दरकार जमती आम श्रद्धा बेले बेले कन्फ्यूजन हो जाती आम भाउज अच्छा सब गाइड करती तो सही टाइप हाँ कि नहीं तुम भाउज गाइड कर ना ना तो सेमती तो हुए तो तुम जब किसी जिन सेयार कर मैंने भी टे माने बुझीपार तो मुझे कौन कह चाहिए तो से हेल्पफुल हो पाए तो तुम टे कि कहू तुमको पड़ो तुमको केमी फिल हो कौन हो से विषय तुम जब न कह अन्य मैंने केमती जान टाइम रे एक्टिव रहबा निहाती दरकार हां बॉडी जे एक्टिव रहबा तने सब किछ भलो हला हां आ तो सेते पई कोने जे भारी काम कर हल्का फुल्का जीवा आसे चला बुला ए सब काम करले बॉडी टाइम रे एक्टिव जिमते सब बळे रहउतबो हला आ किंतु चिड़ी चिड़ी तो लागबो ए टाइम रे बहुत सारा किंतु निज रागटा उटे कंट्रोल करिया पड़िबो मु तो पारनी नहीं एक्चुअली आउ कौन कौन डिजिट देखा जो माने प्रथम स्टेप जो तुम जान कि तुम अच्छ प्रेग्नेंट अच्छ तापर तुमर केमिति केमिति तुमको फील है कौन कौन है मते गोटे अजब तरीका लागला अजीब टाइप रो लागला तो से फील कले कि मो केमती गोटे लागला गोटे तापर बांती बांती
ନା ତାପରେ ଅଜେପ୍ଟରେ ଲାଗିଲା ପରେ ତାପରେ ଯେତେବେଳେ ଟେଷ୍ଟ କଲି ତ ଜାଣିଲି ତାପରେ ଗୋଟେ ମାସ ପାଖରୁ ବାନ୍ତି ଷ୍ଟାର୍ଟ ଆଉ 5-6 ମାସ ତ ଗୋଟେ ମାସ ପାଖରୁ 6 ମାସ ପର୍ଯ୍ୟନ୍ତ ବାନ୍ତି ହେଇଥିଲା। ସମସ୍ତଙ୍କ 2 ମାସ 4 ମାସ ଟିକେ 3 ମାସ ଏମିତି ହୁଏ ଆଉ। ତ ଫାଷ୍ଟ ମାସରୁ ନେଇକି 3-4 ମାସ ପର୍ଯ୍ୟନ୍ତ ବାନ୍ତି ହୁଏ। ଓକେ 5 ମାସ ପର୍ଯ୍ୟନ୍ତ ବାନ୍ତି ହୁଏ ବୋଲି ନାହିଁ, ସମସ୍ତଙ୍କୁ ହୁଏ, କେତେ ଜଣଙ୍କର କିଛି କିଛି ଟାଇମ୍ ଏପଟ ସେପଟ ଚେଞ୍ଜେସ୍ ଥାଏ, ବଟ୍ 5 ମାସ ଭଳି ଆଙ୍କର ହେଇଥିଲା। ତାପର ଷ୍ଟେପ୍ଟା ତମର ଅଲଗା କିଛି ଆଉ ଡିଜିଟ୍ ଫିଜିଟ୍ ସେମିତି କିଛି ହଁ, ଗୋଡ଼ ହାତ ଟିକେ ପେନ୍ ହବ। ହଁ, ସେଇ କଥାଟା କହୁନ। ତ ତାଙ୍କର ଗୋଡ଼ ହାତ ପେନ୍ ହେଲା, ତ ଗୋଡ଼ ହାତ ପେନ୍ ହେଲା ପରେ କ'ଣ ହେଲା ନା କ୍ୟାଲସିୟମ୍ ଆଇରନ୍ ଟ୍ୟାବଲେଟ୍ ଗୁଡ଼ା ସେଗୁଡ଼ାକ ଭରପୁର ପୁରା ଲାଷ୍ଟ ମନ୍ଥ ପର୍ଯ୍ୟନ୍ତ ଖାଇବେ। ତ ତାଙ୍କର ଏବେ ବି କଣ୍ଟିନ୍ୟୁ ସେଇଟା ଚାଲିଛି। ଆଉ ତାପରେ ତାଙ୍କର ଖାଇବା ପିଇବାରେ ରୁଟିନ୍ଟା ତାଙ୍କର ହେଉଛି ଯେମିତିକି ଆପଣ ହର୍ଲିକ୍ସ ଦେଇପାରିବେ, ତାପରେ ପ୍ରୋଟିନ୍ ପାଉଡ଼ର ତାଙ୍କ ପାଇଁ ଅଛି ସେ ମଦର ବାଲା, ସେଗୁଡ଼ାକ ଖାଇବେ। ତାପରେ ଆଇରନ୍ କ୍ୟାଲସିୟମ୍ ଟ୍ୟାବଲେଟ୍ ଖାଇବେ। ତାପରେ ତାଙ୍କର ଇଞ୍ଜେକ୍ସନ୍ ପିରିୟଡ଼ ଟାଇମ୍ରେ ଇଞ୍ଜେକ୍ସନ୍ ଗୁଡ଼ାକ ସେମାନେ ନେବେ। ତାପରେ ହେଲ୍ଥ ଚେକଅପ୍ ନର୍ମାଲି ଟିକେ ରହିବ। ଆଉ ତାପରେ ପରିସ୍ରା ତାଙ୍କର କେତେବେଳେ ଇନଫେକ୍ସନ୍ ହେଉଛି କି ନ ହେଉଛି ସେଇଟା ବି ଟିକେ ମଝିରେ ମଝିରେ ଟେଷ୍ଟ ହେବ। ତ ଏଇସବୁ ବହୁତ ଜିନିଷ ରିପୋର୍ଟ କିଛି ଚେକ୍ କରାଯାଏ। ତାପରେ ଅଲ୍ଟ୍ରାସାଉଣ୍ଡ କରାଯାଏ, ପିଲାର ଗ୍ରୋଥ୍ କେତେ କ'ଣ ଅଛି ସେଗୁଡ଼ା ସବୁ ଚେକ୍ କରି ବାହାର କରାଯାଏ, ହଁ କି ନାହିଁ। ଆଉ ତାପରେ ଏଇସବୁ ଜିନିଷ ଗୁଡ଼ାକ ରୁହେ, ଯେତିକି ମୁଁ ବାହାରୁ ଫିଲ୍ କରିଛି। ଭିତର ପେନ୍ଫୁଲ୍ ଜିନିଷ ଗୁଡ଼ାକ ଶ୍ରଦ୍ଧା ଏବେ କହିବି। ତମକୁ ପେନ୍ କେବେ ଫିଲ୍ ହେଲା କି ଅଧିକ ଜୋର ପେନ୍ ହେଉଛି? ମତେ 8 ମାସ କତରୁ ଟିକେ ପେନ୍ ହବା ଷ୍ଟାର୍ଟ ହେଲା। ତ ଏମିତି ନର୍ମାଲ ଟିକେ ଆଉ। ତ 8 ମାସ ଠାରୁ ପେନ୍ ଟିକେ ହେବା ଷ୍ଟାର୍ଟ ହେଇଯିବ। ତ ସେଇ ଟାଇମ୍ଟା ଟିକେ କେୟାରଫୁଲ୍ ଟିକେ ଆପଣ ହ୍ୟାଣ୍ଡେଲ୍ କରିବେ। ଆଉ ଯେତେ ଚଲାବୁଲା ଯେତେ ଏକ୍ସରସାଇଜ୍ କରିବେ, ଯେମିତିକି ମୁଁ ବାହାର ହିସାବରେ ମୁଁ ଯେତିକି ଜାଣିଛି ଶ୍ରଦ୍ଧା ଆମର ବେଶୀ ମାନେ ଘରର ସବୁ ଦାୟିତ୍ୱ ସେ କରନ୍ତି, ଯେମିତିକି ଡ୍ରେସ୍ ପତ୍ର ସଫାସଫି, ରୋଷେଇବାସ, ଘର ପୋଛାପୋଛି, ଝାଡ଼ୁ, ଏଇସବୁ ଜିନିଷ କରିବା ଭିତରେ ସେ ବହୁତ ଆକ୍ଟିଭ୍। ଯଦି କିଛି ନ କରିବେ ଗୋଟେ ଜାଗାରେ ବସି ରହିବେ ବା ଅନ୍ୟ ଜଣେ କରିବ, ହଁ ଅନ୍ୟ ଜଣେ କରୁଛନ୍ତି ମାନେ ମୋ ଭଉଣୀ ବି ଆଙ୍କୁ କିଛି ହେଲ୍ପ କରେ, ବଟ୍ ଇଏ ଆକ୍ଟିଭ୍ ରହୁଛନ୍ତି, ସେଇଟା ହେଉଛି। ଆଉ ସବୁବେଳେ ରହିଲେ ତ ଭିଡ଼ିଓ ଗୁଡ଼ାକ ଯେଉଁଗୁଡ଼ାକ ଅଛି ମୋଟିଭେସନାଲ୍ ଭିଡ଼ିଓ ଗୁଡ଼ାକ ଯାହା ବି ରହିଲା, ଠାକୁରଙ୍କର କିଛି ସ୍ପିଚ୍ ରହିଲା କି ଭଜନ କୀର୍ତ୍ତନ ସଙ୍ଗ ସେଗୁଡ଼ାକ କିଛି ରହିଲା, ତ ସେଗୁଡ଼ାକ ବି ଆମ ଶ୍ରଦ୍ଧୁ ବର୍ତ୍ତମାନ ପାଇଁ ସେଗୁଡ଼ାକ ସବୁ ଶୁଣାଶୁଣି କରନ୍ତି, ତ ମନଟା ଟିକେ ଭଲ ରହେ। ସେୟା ତ ଆଉ କ'ଣ ଏଇ ଟାଇମ୍ରେ ଯେତେ ଠାକୁରଙ୍କ ଗୀତ ଭଜନ ଏସବୁ ଶୁଣିବ ବହୁତ ଭଲ ଲାଗିବ ମନ। ହଁ, ସେ ଭାବି କହୁଛନ୍ତି କେତେଟା ଜିନିଷ ମୁଁ ହେଲ୍ପ କରିଦେଉଛି ମନେ ପକେଇବାରେ। ମତେ ଯୋଉଟା ଫିଲ୍ ହୁଏ ମୁଁ ସେଇଟା କହିଦିଏ। କିଛି ନାହିଁ, ପାଣି କଣ୍ଟିନ୍ୟୁ କରୁଥିବ 4 ଲିଟର କଣ୍ଟିନ୍ୟୁ ପାଣି ପିଇବାକୁ ପଡ଼ିବ। ପାଣି ସବୁବେଳେ ମତେ ତ କହିଥିଲେ ଡକ୍ଟର 4 ଲିଟର ପିଇବା ପାଇଁ। ଫାଷ୍ଟ ମୁଁ 3 ଲିଟର ପିଉଥିଲି, ତାପରେ କହିଲି ନା, କହିଛନ୍ତି ନା ଡକ୍ଟର ବାଧ୍ୟରେ ପିଇବାକୁ ପଡ଼ିବ। କାହିଁ 4 ଲିଟର ନ ପିଇ 5 ଲିଟର ପିଉନ, ତମକୁ କିଏ ମନା କରୁଛି? ପାଣି ସଫିସିଏଣ୍ଟ ପିଇବା ଦରକାର, ଦେହରେ ଯେତିକି ପାଣି ଯିବା ଦରକାର। ମାନେ କେତେ 5 ମିନିଟ୍ 10 ମିନିଟ୍ ଛାଡ଼ି କିଛି ପାଣି ପିଅ, ବଟ୍ ସଫିସିଏଣ୍ଟ ପାଣି ପିଇବା ନିହାତି ଦରକାର। ଓକେ, ତ ଏଇ ଟାଇପ୍ର କିଛି ସମସ୍ତର ବିପି ଟିକେ ଲୋ ରହିଥାଏ। ହଁ, ବିପି ଲୋ ରହିବ, ଠିଆ ହେଲେ ମୁଣ୍ଡ ବୁଲେଇବ, ଗୋଡ଼ ହାତ ଘୋଳେଇ ଯିବ, ଏଇସବୁ ଡିଜିଟ୍ ଗୁଡ଼ାକ ଦେଖାଯିବ। ତ ବର୍ତ୍ତମାନ ସବୁଥିରୁ ବର୍ତ୍ତମାନ ପାଇଁ ଇଏ ପାର ହେଇଯାଇଛନ୍ତି। ଆଉ ବର୍ତ୍ତମାନ ପାଇଁ ଫାଇନାଲ୍ ରେଜଲ୍ଟ ହେଉଛି ଡେଲିଭରି ଟାଇମ୍। ଏବେ ବର୍ତ୍ତମାନ ବହୁତ ଆକ୍ଟିଭ୍ ଅଛନ୍ତି, ଆଉ ଦେଖିପାରୁଥିବେ ଏବେ ବି କାମ କରୁଥିଲେ, ମୁଁ ଆପଣମାନଙ୍କୁ ଝଲକ ଦେଖାଇ ଦେଇଛି। ଆଗରୁ କିଛି ଦିନ ଆଗରୁ 1-2 ଦିନ ଆଗରୁ ଆଙ୍କର ଟିକେ ହାଲକା ଫୁଲକା ପେନ୍ ଷ୍ଟାର୍ଟ ହେଲା, ମୁଁ ଭାବିଲି ଡେଲିଭରି ଟାଇମ୍ ହେଇଗଲା, ବିଚାରା ଜଲ୍ଦି ହେଇଯିବ ବୋଧେ। ଆଉ ମେଡ଼ିକାଲ ନେବା ପାଇଁ ପ୍ରିପାରେସନ୍ କଲାବେଳକୁ ତାଙ୍କର ପେନ୍ଟା ଧୀରେ ଧୀରେ କମି ଗଲା। ତ ସେଇଟା ଗୋଟେ ଫଲ୍ସ ପେନ୍ ଗୋଟେ ଟାଇପ୍ର ଥିଲା। ତ ସେଇଟା ସେମିତି କିଛି ନାହିଁ। ତ ମୁଁ ଭାବି ନେଇଥିଲି କି ସେଇ ଟାଇମ୍ରେ ହେଇଯିବ ବୋଲି, ବଟ୍ ସେମିତି କିଛି ହେଲାନି। ତ ସେଇଥିପାଇଁ କିଛି ଦିନ ହେବ ଆମ ଭିଡ଼ିଓ ଆସିପାରୁନଥିଲା। ତ ବର୍ତ୍ତମାନ ପାଇଁ ଶ୍ରଦ୍ଧା ଯେ ଆକ୍ଟିଭ୍ ତ ଅଛନ୍ତି, ମଝିରେ 1-2 ଦିନ ଯାହା ଟିକେ ଏପଟ ସେପଟ ଥିଲା, ତ ଏବେ ଠିକ୍ଠାକ୍ ଅଛନ୍ତି। ଆପଣମାନଙ୍କ ସାମ୍ନାରେ ବି ଅଛନ୍ତି, ଦେଖିପାରୁଥିବେ, ପୁରା ଫିଟ୍ ଆଣ୍ଡ ଫାଇନ୍। ଆଉ ସବୁ କାମ କରୁଛନ୍ତି। 9 ମାସ ହେଇଗଲା କମ୍ପ୍ଲିଟ୍। 9 ମାସ ନା 10 ମାସ? 9 ମାସ, ହଁ 9 ମାସ ପୁରା କମ୍ପ୍ଲିଟ୍ ହେଲା। ସରି, 10 ମାସ କହୁଛି। 9 ମାସ କମ୍ପ୍ଲିଟ୍ ହେଲା, 10 ମାସ ଏବେ ଚାଲିଲା।
तो देखा डेट देसन जनवरी 1 रे तो जनवरी 1 भितर हो ना जनवरी पर हो देखा बाकी यही किसी इनफॉरमेशन वीडियो थिला जति जहाँ हम आपण सहित शेयर कर देछि। आई होप वीडियो पसंद आसो जदि पसंद आछे लाइक करंतु आम सहित जोड़ी रुहतु आगो को नेक्स्ट भल भल ब्लॉग आने पे मैं चेष्टा करुँची ओके आमर जहाँ भी जिते जहाँ हम मुझे इनफॉरमेशन द्वारा जनइबी कि श्रद्धांगर ए स्टेज रे या होची बोली ओके तो से चैनल टी सब्सक्राइब कर रखु रोची बाय बाय गुड नाइट जय जगन्नाथ। जय जगन्नाथ।